ཇུ་ལེ། དེ་རིང་གནས་ཚུལ་ཀུན་དང་མཉམ་པོ་ང་རིག་འཛིན་རྣམ་རྒྱལ་སོང་ལ། གནས་ཚུལ་ཁག་ཅིག་ཀུན། ལ་དྭགས་རང་སྐྱོང་ཚོགས་པའི་སྡེ་དཔོན་ནི་གླེ་རྫོང་པོ་རྟེན་གཞི་ཅན་ནི་ཞིང་པ་མཛད་མཁན་གྱུར་བཅུག་ཅེས་པོ་ལས་ཀ་གཙོ་ཡིན་མོལ་ལ་མཛད་དོག། ཀོ་བིད་19ནི་ནད་ཡམས་སི་འཇིགས་པ་རྒྱས་སིན་ཡོད་མཁན་པ་གཟིགས་ཏེ་ཌོག་ཊར་དང་གཞན་དྲག་ཞན་ཀུན་ནིས་འགོག་ཐབས་ཀུན་དམ་པོ་མཉམ་པོ་ལག་ལེན་ནི་ནང་ཁྱོང་ཅེས་ལ་བསླབ་བྱ་སལ་ལིན་ཞིག་བཏང་ཡིན་ནོག། ལ་དྭགས་རང་སྐྱོང་ཚོགས་པ་ཀར་གིལ་ལི་སྡེ་དཔོན་ནིས་དུད་འགྲོ་ཀུན་ནི་རྒྱུད་འཕེལ་མི་བཅུག་ཅེས་སི་ཕི་ཡ་ལས་འགུལ་ཞིག་འགོ་འཛུགས་རྟེན་འབྲེལ་མཛད་དེ་ནོག། ཀ་ས་ཏར་གནས་ཚུལ་ཀུན་ཞིབ་གསལ་དང་མཉམ་པོ། ལ་དྭགས་རང་སྐྱོང་ཚོགས་པའི་སྡེ་དཔོན་བཀྲ་ཤིས་རྒྱལ་མཚན་ནིས་བཤད་མཁན་ནང་བཞིན་ལ་དྭགས་རང་སྐྱོང་ཚོགས་པའི་ཕྱོགས་ནས་མི་ཤན་ཨོར་ག་ནིག་ཌི་ཝེ་ལོབ་མེན་ཊ་ཨི་ནི་ཤི་ཨེ་ཊིབ་ནང་ལོགས་ཀ་གླེ་རྫོང་པོ་རྟེན་གཞི་ཅན་ནི་ཞིང་པ་མཛད་མཁན་ནི་རྫོང་ཞིག་གྱུར་བཅུག་ཅེས་ལ་དམིགས་བསལ་ལི་ནང་རྟགས་བོར་ཡིན་ཡོད་མོལ་ཏོག། སྡེ་དཔོན་ནིས་རྒྱལ་ किस तरह काम करेंगे? हमने एक स्कीम्स को वहाँ पे अडॉप्ट किया। नाम जो है मोदी के नाम से रखा गया है। मोदी का मतलब यही है कि mission organic development initiative जो है। तो मेरा भी यही कोशिश रहेगा, जो काम जो है जहाँ तक उन्होंने छोड़ के गया है, वहाँ से आगे मैं जो है इस काम को जो है पूरा करूँ। और आने वाले दिनों में, जैसे अभी फ़िलहाल हमारे पास एक छोटा सा एक गांव है जो तकमाचिक के नाम से जाना जाता है, वो पूरा 100% ऑर्गेनिक है। लेह में भी बहुत सारे ऐसे चीज़ें उगने लग गया है जो पहले नहीं उगते थे। तो अभी हमारे वहाँ पे एप्पल का बड़ा प्लांटेशन बहुत अच्छा हो रहा है एप्पल का। तो इनफैक्ट जो डिलीशियस करके जो हिमाचल वगैरह में उगता है, उसका जो है वहाँ पे लेह में जो है बहुत बढ़िया उगता है। जैसे हमारे पास पोटैटो का, हमारा वहाँ पे बहुत अच्छा पोटैटो अच्छा वहाँ पे उगता है, मटर हो गया, तो इस तरह इवन हमारे वहाँ पे अभी ग्रेप, स्ट्रॉबेरी, ये सारा उगने लग गया है। आपका वाटरमेलन हमारे यहाँ पे बहुत अच्छा होता है। फूड प्रोसेसिंग का मामला भी है। महिलाओं को सशक्त बनाना, आर्थिक रूप से मजबूत बनाना और रोजगार देके आत्मनिर्भर बनाना, ये भारत सरकार का लक्ष्य है। फूड प्रोसेसिंग पे जो है ऑलरेडी हमारे एक दो जो है लेह में जो है एक दो प्रोजेक्ट्स पे लोग काम कर रहे हैं। और हमारा आने वाले दिनों में भी यही बोला मैंने अभी जो है, जो आत्मनिर्भर, जो सेल्फ रिलायंट का जो हमने बात किया है माननीय प्रधानमंत्री जी ने, तो उस पे हम भी काम करना चाहते हैं। གླེ་རྫོང་ནང་ང་མདང་ཡང་ཀོ་བིད་19ནི་ནད་པ་96རྒྱལ་ཏེ་ནོག། ཡང་ནད་པ་སོ་མ་38དེ་ངོ་རྟགས་སོང་སྟེ་ནོག། དག་སའི་རིང་ལ་གླེ་རྫོང་ནང་ང་ཀོ་བིད་19ནི་ནད་པ་811དང་ཀར་གིལ་རྫོང་ནང་ང་ནད་པ་111ཡོད་དེ་ནོག། ཁམས་བདེ་ལས་ཁུངས་སི་ཕྱོགས་ནས་སྤེལ་མཁན་མི་ཌི་ཡ་བུ་ལེ་ཊིན་ནང་བཞིན་ལ་དྭགས་དབུས་གཞུང་མངའ་སྡེ་ནང་ང་ཀོ་བིད་19ནི་ནད་པ་རྒྱལ་མཁན་གུན་ནི་ཚད་186ཡོད་དེ་ནོག། ཨིན་ན་དུས་ལ་SNM་སྨན་ཁང་ངི་ཀོན་སལ་ཊེན་ཊ་ཨེ་ནེ་སི་སིསྚ་ཌོག་ཊར་མུ་ཊུ་བིས་མི་མང་གུན་ལ་ཞུ་བ་ཕུལ་ལིན་ཞིག་ཀོ་བིད་19ནི་ནད་ཡམས་འགོག་ཐབས་སི་སྒྲིག་ཁྲིམས་གུན་ལག་ལེན་ནི་ནང་ཚིར་ནང་བཞིན་ཁྱོང་ཅེས་ལ་བསླབ་བྱ་སལ་ལ་མཛད་དོག། ང་ཏང་ཀོ་མུ་ནི་ཊི་སི་པི་རེཌ་ཐག་ཆད་དེ་ཀོ་མུ་ནི་ཊི་མི་ནི་སྤྱི་ཚོགས་སི་ནང་ཁེ་ནང་རྒྱས་མཁན་པོ་ཐག་ཆད་དེ་ནོག། སྤྱི་ཚོགས་སི་ནང་རྒྱས་པ་རྒྱས་ད་སྔན་ལ་ང་ཏང་ཀོན་ཊེཀ་ཊེ་སིང་ཅོས་སེ་ནད་པ་ང་ཏང་ཅིག་ཅིག་ཡ་སྦྱར་ཏེ་ཡོད་ན་ཁོང་ན་མཉམ་པོ་ཡང་སུ་ཀོན་ཊེཀ་ག་འདུག་ཟེར་ཏེ་ང་ཏང་ཀོན་ཊེཀ་ཊེ་སིང་ཏེ་ཡོད་ནོག་འོང་ལ་ཇུ། ཏེ་བས་ཏེ་ང་ཏང་ནད་པ་ཟུམ་ཉན་ཏེ་ཏེ་ནི་ང་ཏང་ཊེསྚ་མཛད་དེ་ང་ཏང་ཨའི་སོ་ལེ་ཤན་ཅོ་ཉན་པིན་ཡ་ལེ། ད་དག་ས་ཁེ་ནང་ཨའི་སོ་ལེ་ཤན་ཅོ་ཉན་ཅེས་པོ་མ་ནི་ལག་པ་ན་བུད་ཡིན་ཅེས་འདུག་ག་ལེ། སྐྱོད་པ་ངེད་ཅག་གཟིགས་ནང་མ་ནི་ད་ཕྱོགས་ཚང་མ་ནི་ང་ཏང་གླེ་མན་པ་ཡང་ཡུལ་ལྗོངས་ཚང་མའི་ནང་ང་ཏང་ནད་པ་ཡོད་མཁན་ཅིག་སྤེ་ར་མང་པོ་འདུག་ག་ལེ། ཏེ་ནེ་ངེ་ཐུབ་ང་ཏང་ངེད་ཅག་གཟིགས་སིན་ཚིག་དང་ཡིན་ནོག་འོང་ལ་ཇུ། ཏེ་ནེ་ནད་པ་སྤྱིན་ཏེ་སྔོན་ཆ་ཙ་ན་ཀོ་བིད་ཊེསྚ་ཅོ་ཅེས་པའང་འཇིགས་ཏེ་ནང་མང་པོ་ཡོང་མ་འོངས་པ་སང་ན་རང་ཏེ་ནེ་ཏེ་ནད་པ་གྲོངས་ཏེ་སྟིང་ན་ཧས་པ་ཏལ་ལ་ཁྱོངས་ཏེ་སྟིང་ནེ་ཨི་ཀ་ཊེསྚ་ཅོ་དང་མཉམ་པོ་ཏེ་ནེ་ཀོ་བིད་བིང་འདུག་འོང་ལ་ཇུ། སྐྱོད་པ་ཀོ་བིད་ཨིན་ན་ཙོགས་སེ་ཟུར་མོ་ཡོད་དེ་དང་ཁམས་པ་བཞུགས་པ་སང་ན་རང་ཏེ་ནེ་སྨན་བཅོས་དང་མ་མཛད་པ་སང་ན་ཊ੍ರೀཊ་མེན་ཊ་མ་ཐོབ་པ་སང་ན་ཏེ་ནེ་སྲོག་ག་ཅུ་ཅུག་སོང་ཏེ་ནོག་ལེ། མཉམ་པོ་མཉམ་པོ་ཏེ་ནེ་ཁོང་རང་ནང་ཚང་སྤོ་ལ་ང་ཏང་དང་སྐ་ནི་སྤེ་ར་མང་པོ་བིང་ང་ལ་ཏེ་ངེ་ཐུབ་ཅིག་རང་བིང་ཏེ་མ་ནེ་ཕེ་མི་ལི་མ་མང་པོ་ན་ཏེ་ན་ཟུག་ཅིག་ངེ་ཐུབ་ཅིག་རང་བིང་ད་རུང་ཨང་ཁེ་ནང་ང་ཅག་ཕི་ལོག་ནེ་གནས་ཚུལ་ཚོར་ཅེས་ནང་ཟུང་ཧོས་པི་ཊལ་ལ་ཆ་ན་ཊེསྚ་ཅོ་ན་ཏེ་ནེ་ང་ཅག་པོ་ཟི་ཊིབ་བིང་པ་ཏེ་ནེ་ཡང་ཏེ་ཀ་ང་ཏང་མི་འདྲ་ཟུག་ཕི་ལོག་ན་སྤེ་ར་མང་པོ་བིང་འདུག་གོ་འཇིགས་སྣང་སྤོ་སོང་པ་སང་ན་རང་ཊེསྚ་ཅོ་ཀ་ནང་མདུན་ལ་སྐྱོད་ད་མི་ནུག་ལེ། ད་ཏན་ཏན་ངས་ཞུ་བ་ཏེ་འོང་ལ་ཇུ། དག་ས་ང་ཏང་སུ་ཞིག་ནད་པ་སྤྱིན་ཏེ་ཞིག་ག་ཟུག་ཞིག་ང་ཏང་ཀོ་བིད་ང་ཏང་ནད་དེ་རྟོགས་པ་ང་ཏང་ཚང་མ་མངོན་ཏེ་ནོག་ལེ། མང་པོ་ཟེར་དགོས་ཡོད་པ་སང་ན་རང་སྐྱོད་དེ་ཊེསྚ་མཛད་ཅེས་པི་ཀ་ལེ། ཏེ་ནེ་ཧོས་པི་ཊལ་ལི་ནང་སྨན་བཅོས་མཛད་དེ་ང་ཏང་ནད་པ་མང་པོ་རྒྱལ་ཡང་སོང་ཏེ་ནོག་འོང་ལ་ཇུ། ཏེ་ནེ་ཁམས་པ་བཞུགས་སྟངས་ན་ཏེ་རྒྱལ་ཅེས་སི་སིར་ཀ་ཁོ་ཐག་ཧྲིལ་བུད་སོང་ཏེ་ནོག་འོང་ལ་ཇུ། རང་ཏེ་ནེ་གཟུགས་པོ་ང་ཏང་སྲོག་ག་ཅུ་ཅུག་ཆ་ཤེས་ཅེས་ནོག་མཉམ་པོ་མཉམ་པོ་ཡོད་ཀ་ནི་ཏེ་ནེ་ཁ་ཏ་ནི་ན་ང་ཏང་ན་ཕེ་མི་ལི་ཅིག་ན་ཙམ་ཞིག་ང་ཏང་མི་མང་བཞུགས་སོ་ཏེ་ཚང་མ་ཁེ་ན་ཏེ་ནེ་ང་ཏང་པོ་ཟི་ཊིབ་གྱུར་ཅེས་ཨི་ནད་པོ་སྦྱར་ཤེས་སི་འཇིགས་སྣང་ཡོད་དེ་ནོག་སྐྱོད་པ་ཐག་ཧྲིལ་ལི་མདུན་ལ་འོངས་ཏེ་ཊེསྚ་མཛད་ཅེས་པོ་ཚང་མ་སང་རྩ་བའི་དགོས་འདོམས་ཡོད་དེ་ནོག་ལེ། གཉིས་པ་ད་ཨི་ནད་པོ་རྒྱས་ཏེ་ཚང་མ་སང་སི་རི་ཡས་ཆ་ནོག་ཟེར་ན་པོ་ང་ཏང་ཏེ་ནེ་མི་མང་རེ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 ་ཀ་ཁག་གི་ནོག་ལེ། ནད་པོ་ང་ཏང་ག་ཟུག་ག་རྒག་ཟེར་མཁན་པོ་གཞུང་སར་ཀ་རི་ག་ཟུག་ཞིག་གི་ང་ཏང་SOP་སྤེལ་ཏེ་ཡོད་ཁོང་རང་མཛད་དེ་ཅིག་དང་ནོག་ཏེ་ཀ་སྣན་མ་ནམ་ཚུགས་པ་མི་མང་མདུན་ལ་བིང་སྟེ་མི་མང་སི་ཨིན་ན་ཁེ་ནང་ཁག་མི་ནན་ཏེ་ནེ་ནད་པོ་རྒག་ཅེས་ལ་མ་ཀག་སྤོ་ཆ་ཅན་ཅིག་འོང་ལ་ཇུ། མ་ཧཱ་བོ་དྷི་ཨིན་ཊར་ནེ་ཤ་ནལ་མེ་ཌི་ཊེ་ཤན་སེན་ཊར་བཙུགས་ཀ་མཛད་མཁན་དགེ་སློང་སངྒ་སེ་ནས་བཤད་མཁན་ནང་བཞིན་ཀོ་བིད་19ནི་ནད་ཡམས་སི་འགོག་ཐབས་སི་ཕི་ཡ་གཞུང་ངི་ཕྱོགས་ནས་སྤེལ་ཏེ་ཡོད་མཁན་སྒྲིག་ཁྲིམས་གུན་དང་མཉམ་པོ་མི་མང་སི་སེམས་སི་ཁམས་བདེ་དྲང་པོ་བོར་ཅེས་སི་ཕི་ཡ་ཨ་ན་པ་ན་ས་ཏི་མཛད་ཅེས། པྲ་ན་ཡམ་ཡོ་ག་མཛད་ཅེས་དང་བྱང་ཆུབ་སེམས་བསྐྱེད་དི་སྨོན་ལམ་གུན་མཛད་ཅེས་ནས་ཕན་ཐོགས་རྒྱ་ལ་སླེབས་ཅེས་ཨིན་ནོག་མོལ་ལ་མཛད། གཟུགས་པོ་ག་ཟུག་ག་ང་ཏང་ཀོ་རོ་ན་བྷའི་རས་ན་པྲོ་ཊེཀ་ཅོས་སེ་བོར་ཨིན། དེ་ན་ན་མཉམ་པོ་མའིན་བང་ཧེལ་ཐི་བོར་ཅེས་མའིན་བང་པྲོ་ཊེཀ་ཅོ་ཅེས་པོ་མ་ཁག་ཅན་ཚར། ངས་བསམ་པ་མང་པོ་ཞིག་བཏང་སེ་སི་ཊ་ཌི་ཞིག་ཅོས་ཏེ་ཡང་ང་ཏང་མི་མང་ལ་ལེ་སྣ་གསུམ་ཐེ་བ་ཞུས་ཏེ་ཡོད་ལེ། དེ་ཐེ་བ་གསུམ་པོ་དུན་ལེ་ཅིག་ཅིག་ད་ལེ་པེག་ཊིས་ཨ་ན་པ་ན་ས་ཏི་མེ་ཌི་ཊེ་ཤན་པོ་པེག་ཊིས་ཅོ་ཅེས་ལེ། མ་ནེ་སའིན་ཊི་ཕིག་མ་ནེ་ཨེ་ཕེག་ཊིབ་ལེ་ཨེན་ཌ་ཨིན་ནོག་ལེ་དེ་ཊེག་ནིག་པོ་ལེ་སངས་རྒྱས་བཅོམ་ལྡན་འདས་ཁོང་རང་ཡུ་མཛད་དེ་མ་ནེ་ཧའི་ལེ་ཝེལ་མེ་ཌི་ཊེ་ཤན་ནང་སྤི་རི་ཅུ་ཨལ་ལི་ན་གྱེན་ལ་ཁོང་པྲོ་གྲེས་ཅི་ལོ་ཌེ་ཝེ་ལོབ་མེན་ཊ་རྒྱ་ལ་སྐྱོད་ཀྱག། ཨ་ན་ཟེར་ན་ནང་ཁུ་ཨ་དབུགས་ནན་ཅེས། པ་ན་ཟེར་ན་དབུགས་པོ་ཕི་ལོག་ག་ཕང་ཅེས། དེ་ནས་ས་ཏི་ཟེར་ན་ཨེ་ཝེར་ནེས་མའིན་ཕུལ་དྲན་པ་ན་མཉམ་པོ་འདུག་ཅེས་ཞུ། ང་ཏང་ཚང་མས་ཧ་ལེ་ཨི་མེ་ཌི་ཊེ་ཤན་ཨ་ན་པ་ན་ས་ཏི་མེ་ཌི་ཊེ་ཤན་པོ་ཞག་ག་ལེ་སྔ་ཏོག་ག་ཉན་ན་ལེ་ཨ་དྷ་གྷན་ཊ་རེ་ཉེ་ཞ་ཉན་ན་མང་རིག། མ་ཡིན་ན་མི་ནེཊ་10་11ཅིག་ན་སི་ཊཱཊ་ཅོས་སེ་ཨ་དྷ་གྷན་ཊ་དེ་ནས་ཕི་ཏོག་ཨང་ཅིག་ཅོ་ན་མ་རྒྱལ་ལ་ཆེན་ངས་གེ་རན་ཊི་བཏང་ཐུབ་ཅེས་རག་ལེ། ཨི་མེ་ཌི་ཊེ་ཤན་གུན་ང་ཏང་ཚང་མས་མཛད་ན་ལེ། ཨི་ཀོ་རོ་ན་བྷའི་རས་པོ་ཀོ་རོ་ན་བྷའི་རས་སི་ནད་པོ་ཡོང་མི་བཅུག་ཅེས་སི་ཕི་ཡང་ང་ཏང་ཉེ་ཞ་སྟོབས་མ་ན་དྲག་པོ་ཐོབ་ཨིན། ཏག་ཀ་ཅིག་སི་ཊྲེན་ཅིག་ཐོབ་ཨིན། ལ་དྭགས་རང་སྐྱོང་ཚོགས་པ་ཀར་གིལ་ལི་སྡེ་དཔོན་ཕེ་རོ་ཛ་མད་ཁཱན་ནིས་དེ་རིང་ཨེ་ནི་མལ་ཀོན་ཊྲོལ་པྲོ་གྲམ་ཡང་ན་དུད་འགྲོ་གུན་ནི་རྒྱུད་སྤེལ་ཆ་མི་བཅུག་ཅེས་སི་ལས་འགུལ་ཞིག་གི་འགོ་འཛུགས་རྟེན་འབྲེལ་མཛད་དེ་ནོག། ཨི་ལས་འགུལ་བོ་ཀར་གིལ་ལི་དུད་འགྲོ་རྒྱུད་སྤེལ་ལས་ཁུངས་དང་མུ་ནི་སི་པལ་ཀ་མི་ཊི་གཉིས་ཀའི་ཟུང་འབྲེལ་ལ་གྲ་སྒྲིག་མཛད་དེ་ནོག། ཨི་མཛད་སྒོའི་སྐབས་འཛིན་སྐྱོང་མུ་བ་རིག་ཤ། འཛིན་སྐྱོང་མ་ཧམ་མད་ཨ་ལི་ཅན་དན། རྫོང་དཔོན་གཞོན་པ་ཚེ་རིང་མུ་གྲུབ། དུད་འགྲོ་རྒྱུད་སྤེལ་ལས་ཁུངས་སི་ཌོག་ཊར་ར་ཛ་དང་དཔོན་པོ་ཆེན་མོ་ཌོག་ཊར་ཕི་དཱ་ཧུ་སེན་གུན་བཞུགས་ཏེ་ཡོད་པིན། शिकायत आ गई हर जगह, चाहे वो टाउन में हो और पेरिफेरीज में भी, कि आपके ये इतने डेंजरस हो गए कि ह्यूमन पॉपुलेशन पे भी अटैक करने लगे। तो इसलिए हमारे पास एक प्रपोजल आया और हर जगह से कि इनको जी कुछ animal husbandry department के थ्रू जिस तरह से भी करना, इनको कंट्रोल करने के लिए हमें कुछ ना कुछ कदम लेना पड़ेगा। उसी सिलसिले में हमने animal husbandry department, municipality वगैरह सबसे बात करके इनसे एक प्रपोजल लिया और प्रपोजल लेने के बाद हमने कुछ फंड्स भी इनको प्रोवाइड किया और हम जो है इसको ट्रायल बेसिस पे पहले हम इसको करगिल टाउन से स्टार्ट कर रहे हैं। अगर ये प्रोग्राम हमारा सक्सेस रहा तो पेरिफेरीज में भी हमारे पास बहुत से, जैसे द्रास है, आपका शरगोल है, पानीखर वगैरह से भी इसकी काफ़ी शिकायत है। तो हमारी कोशिश इंशाल्लाह ये है कि इसको बिल्कुल लीगली और साइंटिफिक वे पे इस पे हम कंट्रोल करें। རྫོང་ངི་སོ་ནམ་ལས་ཁུངས་སི་ཕྱོགས་ནེ་དེ་རིང་ཨག་ལིང་ངི་ནང་ང་ཡོད་ཁན་ཞིང་བད་པ་གུན་ནི་ཧོས་ཊེལ་ལི་ནང་ང་ཉ་རགས་སྒམ་ཡུལ་ལི་ཞིང་བད་པ་གུན་ལ་སྦྱོང་བརྡར་ཞིག་གི་གྲ་སྒྲིག་མཛད་དེ་ནོག། འི་ཏུས་སབ་ཌི་བི་ཞན་ནི་ལྡན་ནི་སོ་ནམ་ལས་ཁུངས་སི་དཔོན་པོ་བཀྲ་ཤིས་སྒྲོལ་མ་དང་ཨེག་རི་ཀལ་ཅར་ཨ་སིས་ཊེནཊ་མོ་ཧམ་མད་རམ་ཟན་གུན་ནི་ཞིང་བད་པ་གུན་ལ་ཏུས་སོ་མའི་བཟོ་ཐབས་དང་ཉམ་པོ་ཡོང་སྒོ་རྒྱལ་ལ་ཡོད་ཁན་སྟོན་ཐོག་གུན་བཏབ་ཅེས་སི་སྐོར་ལ་ཤད་ད་མཛད་དེ་ནོག། སྟིང་ནེ་འི་སོ་ནམ་པ་གུན་སྐོ་ཨ་ཏི་བཙོ་ན་སི་ལྟབ་སྐོར་ལ་ཁྱེར་ཏེ་ནོག། འི་བར་མཚམས་ཆུང་ངུན་ནི་སྟིང་ནེ་གནས་ཚུལ་གུན་ཉམ་པོ་ཡང་སྐྱར་མཇལ་ཨིན། ཀོ་བིད་19ནད་ཡམས་པོ་ཞག་པ་ཞག་རྒྱས་སིན་ཅིག་དང་མང་ང་འཇིགས་སྣང་ཅན་གྱུར་ཏེ་ཡོད་དེ་ནོག། འགོག་ཐབས་སི་ཕི་ཡ། ས་བོན་དང་ཉམ་པོ་ལག་པ་ཁྲུས་འཇུག་ཤེས། མཱསਕ་ཡང་ན་ཁ་ར་སལ་ཅེས། ན་ས་ཀ་རུ་སྐྱོད་ནང་སོ་ཤལ་ཌིས་ཊེན་སིང་ཡང་ན་བར་རྒྱང་བོར་ར་མཛད། ལོ་10འི་སང་ཆུང་ངུན་ལོ་60འི་སང་ཆེན་མོ་དང་ཟུར་མོ་ཡོད་ཁན་གུན་ཕི་ལོག་ག་བིང་མ་གོས། འི་ཁྱབ་བསྒྲགས་པོ་མི་མང་སི་ཕན་བདེ་ཕི་ཡ་ལ་དྭགས་དབུས་གཞུང་མངའ་སྡེ་ཁམས་བདེ་ལས་ཁུངས་སི་ཕྱོགས་ནེ་སྤེལ་ཏེ་ཨིན། སྒྲིབ་གླིང་སྒམ་ཡུལ་ལི་གྲོང་པ་ཞིག་ག་ཉེ་ཐུབ་མེ་ཡ་བཞེན་ཁན་ནི་གནས་སྐབས་ངན་པ་བྱུང་སྟེ་སྟིང་ནེ་ཁལ་རྩེ་ཨེས་ཌི་ཨེམ་ཨིས་གཟིགས་རྟོག་ལེན་ཏེ་ལེ་རྫོང་དཔོན་ལ་རི་པོར་ཊ་བཏང་སྟེ་སྟིང་ནེ་དེ་རིང་ནང་དམག་གི་ཧེ་ལི་ཀོབ་ཊར་བརྒྱུད་དེ་ཁང་པའི་ནང་མི་གུན་ལ་རོགས་རམ་མི་ཅ་ལག་གུན་ཁྱེར་ཏེ་ནོག། ཟངས་དཀར་ཡུལ་ལྗོངས་སི་ནང་ང་སྐོར་གཡེང་པ་གུན་ལ་གྲ་སྒྲིག་དང་ཞབས་ཏོག་གུན་སྐོར་ལ་གྲོས་བསྡུར་མཛད་ཅེས་ལ་རང་སྐྱོང་ཚོགས་པ་ཀར་གིལ་ལི་ཟངས་དཀར་རི་དོན་ཚན་ནི་སྐོར་རི་འཛིན་སྐྱོང་ཕུན་ཚོགས་བཀྲ་ཤིས་འབྲེལ་ཡོད་དཔོན་པོ་གུན་དང་མཉམ་པོ་ཚོགས་པ་ཞིག་འབོད་ད་མཛད་དོག། ཚོགས་པའི་ནང་ང་ཨེས་ཌི་ཨེམ་བསོད་ནམས་རྡོ་རྗེ། ཟངས་དཀར་ཌི་ཝེ་ལོབ་མེན་ཊ་ཨ་ཐོ་རི་ཊི་སི་ཨི་ཨོ། ཊེག་སི་ཨོ་པ་རེ་ཊར་རི་ཁྲི་པ་དང་ཧོ་ཊེལ་ཨེན་ཌ་གེསྟ་ཧའུས་གུན་ནི་འཐུས་མི་གུན་ཐུགས་ས་མཛད་དེ་ནོག། ཟངས་དཀར་རི་ནང་ང་དམག་མི་སད་བྷ་ཝན་ནི་འཆར་གཞིའི་ནང་ལོགས་ཀ་གསར་བཞེངས་མཛད་དེ་ཡོད་མཁན་ཀོ་མིའུ་ནི་ཊི་ཧོལ་བོ་དེ་རིང་མཛད་སྒོ་ཞིག་གི་གྲ་སྒྲིག་མཛད་དེ་ཟངས་དཀར་རི་གཞུང་ཚིར་གྲ་སྒྲིག་པ་ལྟ་ད་མཛད་དེ་ནོག། འི་སྤྱི་ཁང་ངི་འགོ་འཛུགས་རྟེན་འབྲེལ་ 8 མའུན་ཊེན་ཌི་བི་ཞན་ནི་ GOCs མཛད་དེ་ནོག། ཟངས་དཀར་རི་ SDM མི་ཕྱོགས་ནེ་གྲ་སྒྲིག་མཛད་མཁན་འི་སྒྲིག་རིམ་མི་ནང་ང་འཛིན་སྐྱོང་ཕུན་ཚོགས་བཀྲ་ཤིས་ཡང་ཐུགས་ས་མཛད་དེ་ནོག། དེ་རིང་ཡུལ་ལི་ལྡ་ནི་ཀ་གསར་སྤེལ་པ་གུན་ནི་ཞག་རྩིས་ཤིག་བཏང་ཡིན་ནོག། ཕྱི་ལོ་1966 གི་ནོ་ཝེམ་བར་རི་ཟླའི་ཚེས་16 ཡང་ན་དེ་རིང་ངི་ཞག་ག་ Press Council of India བཙུགས་ཀ་མཛད་དེ་ཡིན་པིན། སྐབས་པའི་དམིགས་གཞི་བོ་གསར་སྤེལ་པ་གུན་ནི་ཕྱོགས་ཡ་ཕེས་མེད་པར་གནས་ཚུལ་གུན་སྤེལ་ཅེས་དང་གསར་སྤེལ་པ་གུན་ལ་དབང་ཤེད་མཉམ་པོ་མགོ་གནོན་ཕོག་མི་བཅུག་ཅེས་པོ་ཡིན་ནོག། གཙོ་གཞུང་ངི་གསར་སྤེལ་དང་འཕྲིན་སྐྱེལ་ལི་སྐོར་རི་བློན་པོ་པར་ཀཱཤ་ཇ་བྲེ་ཀར་རིས་གསར་སྤེལ་ལས་ཁག་གི་ནང་ཕྱག་ལས་མཛད་མཁན་ལས་བྱེད་པ་ཚང་མ་ལ་བཀྲ་ཤིས་བདེ་ལེགས་ཞུ་བ་མཛད་དེ་ནོག། དེ་རིང་ཞག་དང་འབྲེལ་ཏེ་ Press Council of India ཕྱོགས་ནེ་རྒྱལ་ས་ནིའུ་ལྡི་ལི་ནང་གྲ་སྒྲིག་མཛད་མཁན་མཛད་སྒོ་ཞིག་གི་སྐབས་ཁོང་ངིས་བཤད་མཁན་ནང་བཞིན་གཞུང་ངི་ཕྱོགས་ནེ་གསར་སྤེལ་པ་གུན་ནི་ཀ་བློ་ཁེལ་བོར་ཡིན་ཞིག་བཏང་ཡིན་ནོག། ཡང་གསར་སྤེལ་པ་གུན་ནི་སང་ཁོང་རང་ངི་ལས་ཁག་གུན་དྲང་པོའི་ཐོག་གི་ཀ་མཛད་ཅེས་ལ་བསླབ་བྱ་སལ་ལ་མཛད། དེ་རིང་ལིག་ཙེ་སྒམ་ཡུལ་ལི་ནང་ང་སྐྱབས་རྗེ་ཁམས་བྲག་རིན་པོ་ཆེ་འཇིགས་མེད་ངག་དབང་རྣམ་རྒྱལ་ལི་འཁྲུངས་སྐར་དུས་ཆེན་33པ་མ་དད་གུས་ཆེན་མོ་མཉམ་པོ་བརྩི་སྲུང་མཛད་དེ་ནོག། སྒྲུབ་བརྒྱུད་གངས་རིའི་ཚོགས་པའི་ཕྱོགས་ནེ་རིན་པོ་ཆེ་མཆོག་གི་འཁྲུངས་ཞག་དང་འབྲེལ་ཏེ་མཛད་སྒོ་ཞིག་གི་གྲ་སྒྲིག་མཛད་དེ་ནོག། ཉེ་ཐུབ་པའི་ཞག་གུན་ནི་རིང་ལ་ཟུ་ཇི་ལ་དང་ཉེ་འཁོར་རི་གནས་ས་གུན་ནི་ནང་ང་ཁ་འབབ་ཤེས་པོ་བཞག་སྟེ་ལེ་དང་སི་རི་ན་གར་རི་བར་རི་གཞུང་ལམ་ཆེན་མོ་འགགས་ཏེ་ཡོད་དེ་ནོག། སྐབས་པའི་བཞག་སྟེ་ཀར་གིལ་ལི་རྫོང་ངི་ནང་ང་མོ་ཊོར་འཁོར་ལོ་མང་པོ་ཞིག་ཁ་ཏེ་ཡོད་དེ་ནོག། རོང་ངི་ BDC ཁྲི་པ་བཤད་མཁན་ནང་བཞིན་ཐོ་རེས་ཡང་ན་ནོ་ཝེམ་བར་རི་ཟླའི་ཚེས་17ནེ་ཕར་ལ་ལེ་ནེ་སྐྱིད་མ་ངི་བར་ལ་བཱ་སི་ཞབས་ཏོག་གུན་ཡང་སྐྱར་འགོ་འཛུགས་ཆ་ཅེས་ཡིན་ཞུ་རུག། Ex-Servicemen League ལ་དྭགས་སི་ཁྲི་པ་ཨོ་ན་ར་རི་ཀེབ་ཊེན་བསོད་ནམས་མུ་རུ་བི་དབུ་བཞུགས་སི་ནང་ང་ཨེག་ཛེ་ཀེ་ཊིབ་འཐུས་མི་གུན་ནི་ཚོགས་པ་ཞིག་ཚོགས་ཏེ་དམག་མི་སད་བྷ་ཝ་ནི་འཆར་གཞིའི་ཕན་ཐོགས་གུན་རྫོང་ཁག་གི་ལྡ་ནི་ཀ་ཐོབ་བཅུག་ཅེས་ལ་ཞུ་བ་ཕུལ་ཅེས་དང་ཐེས་ཏེ་དོན་ཚན་སྣ་ཚོགས་ཤིག་གི་ཀ་གྲོས་བསྡུར་མཛད་དེ་ནོག། ལེ་ནང་ང་དེ་རིང་ནེ་ཕར་ལ་གོ་མ་རང་རྒྱལ་ཁག་གི་ལྡ་ནི་ཧེན་བོལ་ཊུར་ན་མེནཊ་འགོ་འཛུགས་སོང་སྟེ་ནོག། དེ་རིང་འགོ་འཛུགས་ཀྱི་ཞག་ག་བུ་ཚའི་འགྲན་བསྡུར་གསུམ་དང་བུ་མོའི་འགྲན་བསྡུར་གསུམ་རྩེས་ཏེ་ནོག། བུ་ཚའི་འགྲན་བསྡུར་རི་ཁག་གི་ནང་ང་འགྲན་བསྡུར་དང་པོ་ཀར་གིལ་ཝན་དང་ནིའུ་གི་རིན་ཕིལཌ་གཉིས་ཀའི་བར་ལ་རྩེས་ཏེ་ཀར་གིལ་ཝན་ནིས་རྒྱལ་ཁ་ལེན་ཏེ་ནོག། འགྲན་བསྡུར་གཉིས་པའི་ནང་ང་ཤམ་བྷ་ར་དར་སིས་ཨོ་སིས་ཊིམ་མ་ཕམ་བཀལ་ཏེ་ནོག། ཡང་འགྲན་བསྡུར་གསུམ་པའི་ནང་ང་ཀར་གིལ་ཝ་རི་ཡར་སིས་ཝན་ལ་ཊིམ་མ་ཕམ་བཀལ་ཏེ་ནོག། ཏེ་ན་ཙོགས་ལ་བུ་མོ་གུན་ནི་ཁག་གི་ནང་ང་འགྲན་བསྡུར་དང་པོ་ནོར་ཐ་སི་ཊི་དང་ CUBS གཉིས་ཀའི་བར་ལ་རྩེས་ཏེ་ནོར་ཐ་སི་ཊིས་རྒྱལ་ཁ་ལེན་ཏེ་ནོག། འགྲན་བསྡུར་གཉིས་པའི་ནང་ང་ཀར་གིལ་ཊིམ་མིས་ཌིག་རི་ཀོ་ལེཇ་ཊིམ་མ་ཕམ་བཀལ་ཏེ་ནོག། གསུམ་པའི་ནང་ང་ཀར་གིལ་ཝན་ནིས་ LWIHF ཕམ་བཀལ་ཏེ་ནོག། ལེ་ནང་ང་རྩེན་ཡོད་མཁན་ལ་དྭགས་པི་རི་མེར་ལིག་གི་འགྲན་བསྡུར་དང་པོ་ལ་ལོག་སུ་པར་ཀིང་དང་ནོ་མེ་ཌིག་ཉོ་མ་གཉིས་ཀའི་བར་ལ་རྩེས་ཏེ་ནོ་མེ་ཌིག་ཉོ་མས་རན་44ནེ་རྒྱལ་ཁ་ལེན་ཏེ་ནོག། ཡང་འགྲན་བསྡུར་གཉིས་པའི་ནང་ང་ཨེ་ཝེན་ཇར་སི་ནི་ཡར་རིས་ཝི་ཀེཊ་6ནེ་ཡུ་ནའི་ཊེཌ་ག་ནར་ལ་ཕམ་བཀལ་ཏེ་ནོག། ཀོ་བིཌ་19ནི་འགོག་ཐབས་སི་ཁག་ཅིག་གི་ཚུལ་ལ་ DD News སི་ཕྱོགས་ནེ་ Mask Up India ཞུན་ཞིག་སྒྲིག་རིམ་ཞིག་གཟིགས་ར་ཕུལ་ལིན་ཞིག་བཏང་ཡིན་ནོག། འི་ཁག་ཅིག་གཟིགས་ཟིན། DD News སི་དམིགས་བསལ་ལི་ལས་འགུལ་ Mask Up India དང་མཉམ་པོ་ཐུགས་ས་མཛད། ཁ་རས་བཏགས་མཛད། ཡང་རང་རང་ངི་ཁ་དང་སྣ་གུན་ཚིར་ནང་བཞིན་བཀབ་པ་མཛད། རང་རང་ངི་ནང་ཚང་སི་ནང་མི་གུན་དང་མཛའ་བོ་ངོ་ཤེས་གུན་ལ་ཁ་རས་བཏགས་ཅེས་ལ་ཞུ་བ་ཕུལ་ལ་མཛད། Mask Up India! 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 DD News བརྒྱུད་དེ་མི་མང་ཀུན་ལ་ཞུ་བ་ཕུལ་ལད། ཁ་རས་བཏགས་མཛད། ཀོ་རོ་ན་ཕམ་བཀལ་ལ་མཛད། Mask Up India. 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 མཉམ་པོ་དེ་རིང་གནས་ཚུལ་གུན་ཐོན། ང་དགོངས་པ་སལ་ལ་མཛད། ཇུ་ལེ།